ܐܪܐ ܐܡܪܢܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ، ܡܛܝܚ ܗܘܐ ܠ6/8 ܦܪܝܙܡܐ ܘܣܛܘܢܐ. ܐܝܬܠܢ موضوع ܩܕܡܝܐ ܚܫܒܢܬܐ ܕܫܛܝܚܘܬܐ ܓܘ ܦܪܝܙܡܐ ܙܩܝܦܐ. ܫܩܠ ܗܘܐ ܠܢ ܫܛܝܚܘܬܐ ܐܘ ܦܚܠܬܐ، ܫܛܝܚܘܬܐ ܕܦܪܝܙܡܐ ܟܠܗ، ܟܐ ܦܠܚ ܬܪܝ ܫܛܝܚܘܝܬ̈ܐ، ܫܛܝܚܘܬܐ ܕܓܒܢ̈ܐ ܘܫܛܝܚܘܬܐ ܕܬܪܝ ܟܢ̈ܐ. ܫܛܝܚܘܬܐ ܓܒܢܝܬܐ ܕܐܟܝ ܡܦܠܛܚ ܠܗ؟ ܚܕܝܪܐ ܕܟܢܐ ܡܚܚ ܠܗ ܒܝܬ ܪܡܘܬܐ ܕܦܪܝܙܡܐ. ܐܡܝܪܢ ܟܢܐ ܒܪܝܐ ܗܘ ܡܬܠܬܐ ܐܘ ܚܕ ܡܐܠܥܐ ܐܚܪܢܐ. ܫܛܝܚܘܬܐ ܟܠܢܝܬܐ، ܫܛܝܚܘܬܐ ܓܒܢܝܬܐ ܝܬܪ ܫܛܝܚܘܬܐ ܕܬܪܝ ܟܢ̈ܐ. ܘܫܛܝܚܘܬܐ ܕܬܪܝ ܟܢ̈ܐ ܪܡܙܚ ܠܗ ܫܛܝܚܘܬܐ ܕܟܢܐ ܩܘܦ. ܕܐܬܚ ܐܝܬܠܢ ܕܘܪܫܐ ܕ6/8، ܐܝܬܠܢ ܐܘܐ ܐܣܟܝܡܐ ܝܠܗ ܦܪܝܙܡܐ ܙܩܝܦܐ. ܐܫܟܚ ܫܛܝܚܘܬܐ ܓܒܢܝܬܐ ܕܝܗ ܘܟܠܢܝܬܐ ܕܝܗ. ܐܢ ܚܙܚ ܐܝܢܝ ܝܠܗ ܟܢܐ ܕܝܗ، طبعا تقريبا ܝܠܗ ܡܐܟ مساحة، ܐܝܐ ܡܨܚ ܐܡܪܚ ܡܐܟ ܕܐܘܐ مساحة ܝܠܗ. ܐܝܐ ܚܙܝܐ ܝܬܘܢ ܟܢܐ ܝܠܗ، ܡܨܚ ܡܬܚ ܠܗ ܐܠܗ ܕܝܗ، ܡܨܚ ܡܬܚ ܠܗ ܠܐܟܐ، ܐܘ ܡܨܚ ܡܬܚ ܠܗ ܠܐܝ ܓܒܐ. ܐܝܐ ܫܛܝܚܘܬܐ ܓܒܢܝܬܐ ܝܠܗ، نفس ܕܐܘܐ ܝܠܗ تقريبا، ܐܘ ܡܐܟ ܫܚܛܐ، ܡܨܚ ܚܫܒܚ ܠܗ ܡܐܟ ܫܚܛܐ. ܐܝܐ ܓܒܐ ܕܝ ܦܠܛܐ، ܐܘܐ ܝܠܗ ܟܢܐ. ܟܢܐ ܡܘܕ ܐܣܟܝܡܐ ܝܠܗ؟ ܡܬܝܚܐ ܝܠܗ. ܗܪ ܗܕܟ ܐܘܐ ܟܢܐ ܐܚܪܢܐ ܝܠܗ، ܚܙܝܐ ܝܬܘܢ ܠܗ، ܐܘܐ ܟܢܐ ܐܚܪܢܐ ܝܠܗ. إذن ܐܝܬܠܗ ܐܘܐ ܦܪܝܙܡܐ ܙܩܝܦܐ ܬܪܝ ܟܢ̈ܐ، ܘܐܢ ܚܙܝܬܘܢ ܓܘ ܟܬܒܐ ܕܝܘܟܘܢ ܒܘܫ واضح ܝܠܗ ܪܘܫܡܐ. ܐܝܢܝ ܝܠܗ ܪܡܘܬܐ ܕܦܪܝܙܡܐ ܙܩܝܦܐ؟ ܐܡܝܪܢ ܐܢܐ ܬܪܝ ܟܢ̈ܐ ܝܠܗ، إذن ܐܝܐ ܝܠܗ ܪܡܘܬܐ ܕܝܗ. ܐܝܐ ܝܠܗ ܪܡܘܬܐ ܕܝܗ. إذن ܪܡܘܬܐ ܝܠܗ ܪܝܫ، ܪܡܘܬܐ ܕܙܩܝܦܐ، ܦܚܠܬܐ، ܦܪܝܙܡܐ ܙܩܝܦܐ. ܕܐܬܚ ܕܝܢ ܦܠܛܚ ܫܛܝܚܘܬܐ ܓܒܢܝܬܐ، ܓܡܠ، ܫܛܝܚܘܬܐ ܓܒܢܝܬܐ ܫܘܐ ܝܠܗ ܚܕܝܪܐ ܕܟܢܐ ܒܝܬ ܪܡܘܬܐ ܕܦܪܝܙܡܐ. ܚܕܝܪܐ ܕܟܢܐ، ܚܕܝܪܐ ܟܢܐ ܡܘܕܝ ܝܠܗ ܐܟܐ؟ ܡܬܝܚܐ. ܐܡܝܪܢ ܡܘܕܝ ܝܠܗ ܚܕܝܪܐ ܕܡܬܝܚܐ؟ ܗܘ ܟܬܝܒܐ ܝܠܗ ܟܣܠܘܟܘܢ قانون، ܬܪܝ ܒܝܬ ܝܘܪܟܐ ܕܐܘܐ ܡܬܝܚܐ ܝܬܪ ܦܬܝܘܬܐ ܕܝܗ. إذن ܬܪܝ ܒܝܬ ܝܘܪܟܐ ܝܬܪ ܦܬܝܘܬܐ. إذن ܚܝܬ ܫܘܐ ܬܪܝ ܒܝܬ ܝܘܪܟܐ ܟܡܐ ܝܗܘܐ؟ ܐܡܝܪܢ ܬܠܬܐ، ܝܬܪ ܦܬܝܘܬܐ ܕܐܘܐ ܟܢܐ ܟܡܐ ܝܗܘܐ؟ ܬܪܝ. إذن ܚܝܬ ܫܘܐ ܬܪܝ ܒܝܬ ܚܡܫܐ، ܚܝܬ ܫܘܐ ܝܠܗ 10، ܗܘ ܟܬܝܒܐ ܡܬܪܐ، ܦܚܕܝܪܐ ܟܠܚ ܠܗ ܡܬܪܐ، 10 ܡܬܪܐ ܝܠܗ ܚܕܝܪܐ ܕܟܢܐ. ܐܝܬܠܝ ܪܡܘܬܐ ܕܦܪܝܙܡܐ ܫܘܐ ܝܠܗ ܪܝܫ، ܦܡܚܚ ܠܗ ܒܚܕܕܐ، ܦܠܛܐ ܠܢ ܫܛܝܚܘܬܐ ܓܒܢܝܬܐ، ܚܝܬ ܚܕܝܪܐ 10، ܒܝܬ ܪܡܘܬܐ ܕܦܪܝܙܡܐ ܐܡܝܪܢ ܫܘܐ، إذن ܫܛܝܚܘܬܐ ܓܒܢܝܬܐ ܦܠܛܐ 70 ܡܬܪܐ ܘܫܛܝܚܘܬܐ ܟܠܚ ܠܗ ܒܡܪܒܥܐ. ܦܠܛ ܠܢ ܫܛܝܚܘܬܐ ܓܒܢܝܬܐ، ܕܝܢ ܦܠܛܚ ܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ ܟܠܢܝܬܐ ܝܠܗ ܚܝܬ ܒܝܬ ܪܝܫ. ܐܡܝܪܢ ܫܘܦܐ ܕܚܝܬ ܒܝܬ ܪܝܫ ܡܬܚ ܓܡܠ. ܝܬܪ ܫܛܝܚܘܬܐ ܕܬܪܝ ܟܢ̈ܐ. ܬܪܝ ܒܝܬ ܫܛܝܚܘܬܐ ܕܟܢܐ. ܝܥܢܝ ܩܘܦ ܝܠܗ ܫܛܝܚܘܬܐ ܕܟܢܐ. ܕܐܬܚ ܡܦܠܛܚ ܫܛܝܚܘܬܐ ܕܟܢܐ. ܐܡܝܪܢ ܟܢܐ ܐܟܐ ܡܘܕܝ ܝܠܗ؟ ܡܬܝܚܐ ܝܠܗ. إذن ܫܛܝܚܘܬܐ ܩܘܦ ܕܟܢܐ ܡܬܝܚܐ. ܡܘܕܝ ܝܠܗ قانون ܫܛܝܚܘܬܐ ܡܬܝܚܐ؟ ܝܠܗ ܝܘܪܟܐ ܒܝܬ ܦܬܝܘܬܐ. إذن ܩܘܦ ܫܘܐ ܝܘܪܟܐ ܕܝܗ ܝܠܗ ܬܠܬܐ، ܒܝܬ ܦܬܝܘܬܐ ܕܝܗ ܝܠܗ ܬܪܝ، ܩܘܦ ܫܘܐ ܝܠܗ ܐܫܬܐ. ܫܛܝܚܘܬܐ ܕܟܢܐ، ܚܕ ܟܢܐ. ܝܢ ܐܘܐ ܟܢܐ، ܝܢ ܐܘܐ ܟܢܐ، ܐܫܬܐ ܝܠܗ. ܐܢܐ ܒܥܝܢ ܫܛܝܚܘܬܐ ܕܬܪܬܢܝ. ܐܢܐ ܬܪܬܢܝ ܟܢ̈ܐ ܡܛܘ ܠܗܝ؟ ܥܡܝܨܐ ܝܠܗܝ، ܫܘܝܐ ܝܠܗܝ. ܣܒܒ ܓܘ ܦܪܝܙܡܐ ܙܩܝܦܐ ܫܩܝܠܚ ܡܢܕܝܢ̈ܐ ܕܝܗ، ܬܪܝ ܟܢ̈ܐ ܕܝܗ ܡܘܕܝ ܗܘܝ؟ ܥܡܝܨܐ، ܣܘܗܝܐ. ܦܐ ܐܟܐ ܫܛܝܚܘܬܐ ܕܚܕ ܟܢܐ ܡܦܘܠܛ ܠܢ. ܕܐܬܚ ܡܚܠܦܚ ܠܗ ܓܘ قانون ܫܛܝܚܘܬܐ ܟܠܢܝܬܐ، ܫܘܐ ܫܛܝܚܘܬܐ ܓܒܢܝܬܐ ܘܚ ܡܦܘܠܛ ܠܗ ܓܡܠ ܩܡ ܕܐܢܐ ܝܠܗ 70، ܝܬܪ ܬܪܝ ܒܝܬ، ܫܛܝܚܘܬܐ ܕܚܕ ܟܢܐ ܝܠܗ ܐܫܬܐ. ܟܦ ܫܘܐ ܦܝܫܐ 70 ܝܬܪ ܬܪܝ ܒܝܬ ܐܫܬܐ، 12. ܫܛܝܚܘܬܐ ܟܠܢܝܬܐ ܫܘܐ ܝܠܗ 82، ܦܚܠܬܐ، 82، ܟܠܚ ܠܗ ܡܬܪܐ ܡܪܒܥܐ. 82 ܡܬܪܐ ܡܪܒܥܐ. ܕܐܬܚ ܗܕܝܐ ܫܩܠܚ ܫܘܐܠܐ ܕܬܠܬܐ. ܚܫܒܢ واضح ܝܗܘܐ ܐܘܐ ܫܘܐܠܐ. ܚܕ ܚܕ ܓܗ̈ܐ رسم ܠܐ ܪܣܡ ܠܗ ܐܠܘܟܘܢ ܪܘܫܡܐ. رأسا ܝܗܒܢ ܠܘܟܘܢ ܐܝܗܝܘܬܐ ܠܕܘ ܦܪܝܙܡܐ. ܡܢ ܕܐܢ ܐܝܗܝܘܬܐ ܐܬܝ ܡܨܢ ܦܠܛܬ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ. ܐܝܟ ܫܘܐܠܐ ܕܬܠܬܐ. ܗܘܠܗ ܐܡܪܐ ܠܘܟܘܢ ܡܩܦܣܐ، ܝܘܪܟܐ ܕܚܕ ܐܠܥܐ ܕܝܗ، ܠܥܕܝܐ ܝܠܗ 9 ܣܢܬܝܡܬܪ̈ܐ، ܒܣ ܐܘܐ ܝܠܗ ܝܗܒܠ ܠܢ. ܐܢܐ طبعا ܠܐ ܝܗܒܠܝ ܪܘܫܡܐ. ܐܚܢܝ ܟܠܢ ܝܕܥܚ ܡܩܦܣܐ ܡܘܕܝ ܝܠܗ ܡܩܦܣܐ. ܡܩܦܣܐ ܐܝܬܠܗ ܐܫܬܐ ܦܬܘ̈ܬܐ. ܟܠܗ ܦܬܘ̈ܬܐ ܕܝܗ ܒܡܘܕܝ ܐܣܟܝܡܐ ܝܗܘܝ؟ ܡܪܒܥܐ ܝܗܘܝ. ܡܐܟ ܡܘܕܝ؟ ܡܐܟ ܙܪܥܐ. ܟܠܗ ܦܬܘ̈ܬܐ ܕܝܗ، ܐܫܬܐ ܦܬܘ̈ܬܐ، ܟܠܗ ܒܐܣܟܝܡܐ ܕܡܪܒܥܐ ܝܗܘܝ. مثلا ܐܢ ܕܐܝܐ ܪܣܡܢ ܠܗ ܐܠܘܟܘܢ، ܒܪܣܡܢ ܠܗ ܬܐ توضيح. ܕܐܬܚ طبعا ܟܠ ܦܬܐ ܡܢ ܕܝܗ ܝܠܗ ܒܐܣܟܝܡܐ ܕܡܪܒܥܐ. ܟܠ ܐܠܥܐ ܡܢ ܕܐܘܐ ܡܪܒܥܐ، ܡܨܚ ܪܣܡܚ ܠܗ ܐܟܐ ܚܕ دقيقة. ܐܢܐ ܠܐ ܡܒܝܢܝ ܠܐܢ ܚܕ ܒܪܝܐ ܝܠܗ. ܟܠ ܐܠܥܐ ܡܢ ܕܝܗ ܟܡܐ ܝܠܗ ܝܘܪܟܐ ܕܝܗ؟ 9، 9. ܐܦ ܐܘܐ ܕܓܒܢ̈ܐ ܟܠ ܚܕ ܡܢܝܗܝ ܡܪܒܥܐ ܝܠܗ، ܝܘܪܟܐ ܕܟܠ ܐܠܥܐ ܕܝܗ ܟܡܐ ܝܠܗ؟ 9 ܝܠܗ. إذن ܟܢܐ ܕܝܗ ܝܠܗ ܒܐܣܟܝܡܐ ܡܪܒܥܐ، ܓܒܢ̈ܐ ܕܝܗ ܝܠܗ ܐܣܟܝܡܐ ܡܪܒܥܐ. ܕܐܬܝܢ ܡܦܠܛܢ ܫܛܝܚܘܬܐ ܓܒܢܝܬܐ، ܝܠܗ ܚܕܝܪܐ ܕܟܢܐ ܒܝܬ ܪܡܘܬܐ ܕܦܪܝܙܡܐ. ܕܡܦܠܛܢ ܚܕܝܪܐ ܕܟܢܐ، ܟܢܐ ܐܡܪܢ ܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. إذن ܚܕܝܪܐ ܕܡܪܒܥܐ ܫܘܐ، ܟܢܐ ܡܪܒܥܐ، ܡܨܚ ܟܬܒܚ ܡܪܒܥܐ، ܟܢܐ ܡܪܒܥܐ ܫܘܐ ܝܠܗ. ܡܘܕܝ ܝܠܗ ܩܢܘܢ ܕܚܕܝܪܐ ܕܡܪܒܥܐ؟ ܝܘܪܟܐ ܕܚܕ ܐܠܥܐ ܒܝܬ ܟܡܐ ܐܠܥܐ ܐܝܬܠܗ؟ ܐܪܒܥܐ. إذن 4 ܒܝܬ ܝܘܪܟܐ ܕܚܕ ܐܠܥܐ، ܘܫܘܐ ܝܠܗ 4 ܒܝܬ 9. إذن ܚܝܬ ܫܘܐ ܝܠܗ ܟܡܐ؟ 4 ܒܝܬ 9، ܦܚܠܬܐ 36. ܠܐ ܝܠܗ ܟܝܠܐ ܠܗ ܐܠܢܝ ܒܣܢܬܝܡܬܪ̈ܐ، ܦܚܕܝܪܐ ܟܬܒܚ ܒܪܫܐ ܕܝܗ ܣܢܬܝܡܬܪ̈ܐ. ܐܝܬܠܝ ܚܕܝܪܐ، ܪܡܘܬܐ ܕܐܘܐ ܦܪܝܙܡܐ ܐܝܬܠܝ؟ ܗܐ، لأن ܪܡܘܬܐ ܕܝܗ ܝܠܗ ܗܪ ܚܕ ܐܠܥܐ ܡܢ ܓܒܢ̈ܐ ܕܝܗ. ܓܒܢ̈ܐ ܝܠܗ ܡܪܒܥܐ، ܟܠ ܐܠܥܐ ܓܘ ܕܐܘܐ ܡܪܒܥܐ ܐܡܪܢ ܝܘܪܟܐ ܕܝܗ 9 ܝܠܗ. إذن ܚܕ ܪܡܘܬܐ ܝܠܗ ܚܕ ܐܠܥܐ ܡܢ ܓܒܢ̈ܐ ܕܝܗ. إذن ܝܠܗ ܗܪ 9. ܦܕܐܬܚ ܫܛܝܚܘܬܐ ܓܒܢܝܬܐ ܫܘܐ ܚܕܝܪܐ 36 ܒܝܬ ܪܡܘܬܐ ܕܝܗ ܗܪ 9 ܝܠܗ. 9 ܒܝܬ 6، 54، 9 ܒܝܬ 3، ܐܝܬܠܢܝ 27، ܘ5، 27، 32. ܫܛܝܚܘܬܐ ܓܒܢܝܬܐ ܣܢܬܝܡܬܪܐ ܡܪܒܥܐ. إذن 324 ܝܠܗ ܫܛܝܚܘܬܐ ܓܒܢܝܬܐ. ܕܐܟܝ ܗܕܝܐ ܡܦܠܛܚ ܫܛܝܚܘܬܐ ܟܠܢܝܬܐ ܕܠܐ ܕܐܘܐ ܡܩܦܣܐ. ܡܢ ܫܛܝܚܘܬܐ ܟܠܢܝܬܐ، ܫܛܝܚܘܬܐ ܓܒܢܝܬܐ ܝܬܝܪ ܫܛܝܚܘܬܐ ܕܬܪܝ ܟܢ̈ܐ. ܩܘܦ ܝܠܗ ܫܛܝܚܘܬܐ ܕܟܢܐ. ܠܝܬ ܠܝ ܫܛܝܚܘܬܐ ܕܟܢܐ. ܐܡܪܢ ܟܢܐ ܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ. ܫܛܝܚܘܬܐ ܕܡܪܒܥܐ ܡܘܕܝ ܝܠܗ؟ ܝܘܪܟܐ ܕܐܠܥܐ ܒܝܬ ܝܘܪܟܐ ܕܐܠܥܐ. إذن ܩܘܦ ܫܘܐ ܝܘܪܟܐ ܕܚܕ ܐܠܥܐ ܓܘ ܡܪܒܥܐ، ܓܘ ܟܢܐ ܡܪܒܥܐ، ܐܡܪܢ ܝܘܪܟܐ ܕܚܕ ܐܠܥܐ ܕܝܗ ܟܡܐ ܝܠܗ؟ 9. ܦ9 ܒܝܬ 9 ܫܘܐ 81، ܫܛܝܚܘܬܐ ܣܢܬܝܡܬܪܐ ܡܪܒܥܐ. ܐܢܐ ܒܥܝܢ ܫܛܝܚܘܬܐ ܟܠܢܝܬܐ، ܟܦ. إذن ܫܛܝܚܘܬܐ ܟܠܢܝܬܐ، ܫܛܝܚܘܬܐ ܓܒܢܝܬܐ ܟܡܐ ܝܗܘܐ؟ 324 ܝܬܝܪ 2 ܒܝܬ ܫܛܝܚܘܬܐ ܕܚܕ ܟܢܐ ܩܘܦ 81. ܦܕܐܬܝܢ ܟܦ ܫܘܐ 324 ܝܬܝܪ 2 ܒܝܬ 1، 2، 2 ܒܝܬ 8، 16. ܘܡܓܡܥܢܝܗܝ ܦܦܠܛܐ ܠܝ 684، 486 ܣܢܬܝܡܬܪܐ ܡܪܒܥܐ ܝܠܗ ܫܛܝܚܘܬܐ ܟܠܢܝܬܐ ܕܠܐ ܕܐܘܐ ܡܩܦܣܐ. ܐܬܚ ܫܩܠܚ ܫܘܐܠܐ ܐܚܪܢܐ. ܫܘܐܠܐ ܐܚܪܢܐ. ܫܩܠܚ ܐܘ ܕ14. ܐܝܬܠܢܝ ܗܪ ܫܘܐܠܐ ܩܕܡܝܐ ܝܠܗ، ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܠܟܠ ܦܪܝܙܡܐ ܙܩܝܦܐ. ܫܘܐܠܐ ܕ14. رسم ܗܘܠܗ ܟܣܠܘܟܘܢ ܪܫܝܡܐ. ܦ ܦܐ ܐܝܬܠܢ ܫܬܝܬܝܐ ܝܠܗ ܟܢܐ. ܦܐ ܐܘܐ ܟܢܐ ܫܬܝܬܝܐ ܝܠܗ. ܗܘ ܪܣܝܡܐ ܠܢ ܐܟܐ ܓܘ ܕܐܘܐ ܟܢܐ ܫܬܝܬܝܐ ܡܐܟܐ ܡܢ ܩܢܛܪܘܢ ܕܝܗ ܗܠ ܐܟܐ. ܐܘܐ ܟܠܢ ܝܕܥܚ ܡܢ ܩܢܛܪܘܢ ܗܠ ܦܠܓܐ ܕܐܠܥܐ ܡܘܕܝ ܝܠܗ؟ ܙܩܝܦܐ ܝܠܗ. ܝܘܪܟܐ ܕܝܗ ܝܠܗ 6 ܥܩܪܐ ܕ3، ܙܩܝܦܐ ܥܠ ܐܠܥܐ. ܝܘܪܟܐ ܕܐܘܐ ܐܠܥܐ ܟܠܗ ܟܡܐ ܝܠܗ؟ 12 ܡܝܬܪ̈ܐ. ܗܪ ܗܕܟ ܐܝܬܠܝ ܪܡܘܬܐ ܕܐܘܐ ܦܪܝܙܡܐ ܟܡܐ ܝܠܗ؟ 15 ܡܝܬܪ̈ܐ. ܡܨܚ ܪܣܡܚ ܠܗ ܘܟܠܗ ܐܠܥܐ ܕܝܗ ܕܟܢܐ ܡܐ ܛܘܠܗ ܥܡܝܨܐ ܝܠܗ ܡܢ ܟܢܐ ܥܠܝܐ، ܡܨܝܬܘܢ ܝܕܥܝܬܘܢ. ܗܐ، ܐܗܐ. تقريبا ܩܘܪܒܐ ܐܝܬܢ ܪܣܡܢ ܐܠܘܟܘܢ. ܩܘܪܒܐ ܐܝܬ. ܦܐ ܐܘܐ ܝܠܗ ܪܘܫܡܐ ܕܝܗ، ܝܥܢܝ ܬܪܝ ܟܢ̈ܐ ܕܝܗ ܝܠܗ ܫܬܝܬܝܐ. زين. ܕܐܬܚ ܠܐܟܐ. ܐܝܬܠܝ 15. 15 ܡܘܕܝ ܝܠܗ؟ ܝܠܗ ܪܝܫ، ܝܠܗ ܪܡܘܬܐ ܕܦܪܝܙܡܐ. ܒܥܝܐ ܡܢܢ ܫܛܝܚܘܬܐ ܓܒܢܝܬܐ. ܐܡܪܢ ܫܛܝܚܘܬܐ ܓܒܢܝܬܐ ܝܠܗ ܚܝܬ ܒܝܬ ܪܝܫ. ܚܝܬ ܡܘܕܝ ܝܠܗ؟ ܝܠܗ ܚܕܝܪܐ ܕܠܕܐܢܝ، ܚܕܝܪܐ ܕܟܢܐ. ܟܢܐ ܐܟܐ ܡܘܕܝ ܐܣܟܝܡܐ ܝܠܗ؟ ܫܬܝܬܝܐ ܝܠܗ. ܘܟܠܗ ܐܠܥܐ ܕܝܗ ܫܘܝܐ ܥܡܝܨܐ ܝܠܗ. ܐܘܐ ܚܕ ܐܠܥܐ ܡܢܗ ܕܝܗ 12. ܐܝܕܢ ܐܢ ܚܡܫܐ ܐܚܪ̈ܢܐ ܐܦ ܐܢܝ ܝܘܪܟܐ ܟܡܐ ܝܠܗ؟ 12. ܬܠܬ ܡܦܠܛܢ ܚܕܝܪܐ ܟܡܐ ܝܠܗ؟ ܝܢ ܝܘܪܟܐ ܕܐܠܥܐ ܡܚܬ ܠܗ ܒܝܬ ܟܡܐ ܐܠܥܐ ܐܝܬܠܗ ܫܬܝܬܝܐ؟ ܐܫܬܐ. ܐܘ 12 ܡܓܡܥܬ ܠܗ ܡܢ ܓܢܗ ܕܝܗ ܟܡܐ ܓܗ̈ܐ؟ ܐܫܬܐ. ܦܠܛ ܠܘܟ ܚܕܝܪܐ ܝܘܪܟܐ ܕܝܗ ܟܡܐ ܝܠܗ. ܐܚܢܝ ܠܐ ܡܚܚ، ܝܥܢܝ ܡܓܡܥܚ، ܡܚܚ ܚܕ ܪܝܫܐ. ܐܝܕܢ ܚܕܝܪܐ ܩܢܘܢ ܕܝܗ ܝܘܪܟܐ ܕܐܠܥܐ ܒܝܬ ܡܢܝܢܐ ܕܐܠܥܐ ܢܘܢ. ܐܝܕܢ ܚܕܝܪܐ ܫܘܐ ܝܘܪܟܐ ܕܚܕ ܐܠܥܐ ܝܠܗ ܟܡܐ؟ 12. ܒܝܬ ܡܢܝܢܐ ܕܐܠܥܐ ܟܡܐ ܐܠܥܐ ܐܝܬܠܗ ܫܬܝܬܝܐ؟ ܐܫܬܐ. ܦܐ ܚܝܬ ܫܘܐ ܝܠܗ ܐܫܬܐ ܒܝܬ ܬܪܝ 12، ܚܕ ܓܘ ܐܝܕܐ، ܐܫܬܐ ܒܝܬ ܚܕ ܐܫܬܐ ܘܚܕ ܫܒܥܐ. ܚܕܝܪܐ ܒܡܘܕܝ ܟܝܠܐ ܝܠܗ؟ ܒܡܬܪܐ. ܡܬܪܐ ܟܝܠܚ ܠܗ. ܐܢܐ ܠܐ ܒܥܝܢ ܚܕܝܪܐ، ܒܥܝܢ ܫܛܝܚܘܬܐ ܓܒܢܝܬܐ. ܐܝܕܢ ܓܡܠ ܫܘܐ. ܚܕܝܪܐ ܟܡܐ ܝܗܘܐ؟ 72. ܒܝܬ ܪܡܘܬܐ ܕܐܘܐ ܦܪܝܙܡܐ ܟܡܐ ܝܠܗ ܝܗܒܠܗ ܐܠܢܝ؟ 15. ܐܝܕܢ ܫܛܝܚܘܬܐ ܓܒܢܝܬܐ ܦܠܛܚ ܠܗ ܚܕ ܪܝܫܐ ܟܡܐ ܝܠܗ ܫܘܐ؟ 1080 ܡܬܪ̈ܐ. 1080 ܡܬܪܐ ܡܪܒܥܐ ܐܢ ܐܬܝܬܘܢ ܡܚܝܬܘܢ ܠܗ. ܕܐܬܚ ܗܕܝܐ ܒܥܝܐ ܡܢܢ ܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ ܟܠܢܝܬܐ ܝܠܗ ܫܛܝܚܘܬܐ ܓܒܢܝܬܐ ܝܬܝܪ ܫܛܝܚܘܬܐ ܕܬܪܝ ܟܢ̈ܐ. ܬܪܝ ܟܢ̈ܐ. ܫܛܝܚܘܬܐ ܕܬܪܝ ܟܢ̈ܐ. ܐܢܐ ܟܢܐ ܫܛܝܚܘܬܐ ܕܝܗ ܠܐ ܝܕܥܢ. ܡܨܝܢ ܦܠܛܢ ܗܐ. ܩܘܦ ܝܠܗ ܫܛܝܚܘܬܐ ܟܢܐ ܫܬܝܬܝܐ. ܐܢ ܬܚܪܚ ܓܘ ܡܐܠܥܐ، ܡܐܠܥܐ ܫܬܝܬܝܐ ܘܡܛܟܣܐ ܝܠܗ، ܣܒܒ ܟܠܗ ܐܠܥܐ ܕܝܗ ܫܘܝܐ ܝܠܗ. ܡܘܕܝ ܦܠܛܚ ܗܘܐ ܠܗ ܫܛܝܚܘܬܐ ܕܫܬܝܬܝܐ ܡܐܠܥܐ ܛܟܣܐ؟ ܦܠܓܐ ܒܝܬ ܐܠܦ ܒܝܬ ܙܝܢ ܒܝܬ ܢܘܢ. ܐܢ ܬܚܪܝܬܘܢ ܫܪܝܚ ܠܗ. ܐܝܕܢ ܩܘܦ ܫܘܐ ܫܛܝܚܘܬܐ ܕܟܢܐ ܫܬܝܬܝܐ، ܦܠܓܐ ܒܝܬ ܝܘܪܟܐ ܕܚܕ ܐܠܥܐ ܡܢ ܕܐܘܐ ܫܬܝܬܝܐ ܟܡܐ ܝܗܘܐ؟ 12. ܒܝܬ ܙܩܝܦܐ ܕܝܗ، ܐܡܪܢ ܡܢ ܢܘܩܙܬܐ ܕܩܢܛܪܘܢ ܗܠ ܐܠܥܐ ܙܩܝܦܐ ܩܪܝ ܠܗ، ܒܚܙܝܐ ܝܬܘܢ ܬܘܪܨܐ ܝܠܗ ܙܘܝܬܐ ܙܩܝܦܬܐ، ܝܠܗ 6 ܥܩܪܐ ܕ3. ܒܝܬ ܢܘܢ ܝܠܗ ܡܢܝܢܐ ܕܐܠܥܐ ܓܘ ܕܐܘܐ ܟܢܐ ܫܬܝܬܝܐ، ܘܟܡܐ ܡܢܝܢܐ ܕܐܠܥܐ ܐܝܬ ܓܘ ܫܬܝܬܝܐ؟ ܐܫܬܐ. ܐܝܬ ܩܕܡܬܐ ܐܟܐ ܥܠ ܬܪܝ ܚܕ، ܥܠ ܬܪܝ ܐܫܬܐ، ܦܡܚܚ ܐܫܬܐ ܒܝܬ ܐܫܬܐ، 36 ܒܝܬ ܐܫܬܐ، ܘܡܚܚ ܠܗ ܒܝܬ ܥܩܪܐ ܕ3، طبعا ܥܩܪܐ ܠܐ ܡܒܪܝ ܡܚܚ ܠܗ، ܦܦܠܛܐ 216 ܥܩܪܐ ܕ3، ܫܛܝܚܘܬܐ ܡܬܪܐ ܡܪܒܥܐ. ܐܝܐ ܒܣ ܫܛܝܚܘܬܐ ܕܟܢܐ، ܐܘܐ ܟܢܐ. ܟܢܐ ܫܬܝܬܝܐ. ܚܕ ܟܢܐ. ܕܝܐ ܒܥܝܢ ܫܛܝܚܘܬܐ ܟܠܢܝܬܐ ܕܐܘܐ ܦܪܝܙܡܐ ܙܩܝܦܐ. ܫܛܝܚܘܬܐ ܓܒܢܝܬܐ ܟܡܐ ܝܠܗ؟ 1080 ܩܡ ܦܠܛܚ ܠܗ. ܝܬܝܪ ܬܪܝ ܒܝܬ ܫܛܝܚܘܬܐ ܕܚܕ ܟܢܐ ܕܝܐ ܩܡ ܦܠܛܚ ܠܗ 216 ܥܩܪܐ ܕ3. 1080 ܝܬܝܪ ܬܪܝ ܒܝܬ ܐܫܬܐ 12، ܬܪܝ ܒܝܬ ܚܕ ܬܪܝ ܘܚܕ ܬܠܬܐ، ܬܪܝ ܒܝܬ ܬܪܝ ܐܪܒܥܐ ܥܩܪܐ ܕ3. ܦܐ ܐܘܐ ܝܠܗ ܦܘܢܝܐ ܕܝܢܝ ܐܚܪܝܐ. ܠܐ ܡܨܚ ܡܓܡܥܚ 1080 ܡܢ 432، ܣܒܒ ܬܪܝ ܣܟ̈ܐ ܠܐ ܕܡܝܐ ܝܠܗ، ܐܟܐ ܐܝܬܠܢ ܥܩܪܐ ܕ3، ܐܟܐ ܠܝܬܠܢ. ܡܨܚ ܡܚܬ ܥܩܪܐ ܕ3 ܒحاسبة. ܘܚܪܬܐ ܡܚܬ ܠܗ ܒܝܬ 432، جواب ܕܝܗ ܡܓܡܥܬ ܠܗ ܡܢ 1080، ܦܦܠܛܐ ܠܘܟ ܦܘܢܝܐ ܐܚܪܝܐ، ܦܠܛ ܠܘܟ 1828.2. ܫܛܝܚܘܬܐ ܟܠܢܝܬܐ ܟܐ ܝܠܗ ܠܗ ܡܬܪܐ ܡܪܒܥܐ. ܗܕܟܐ ܦܪܩ ܠܢ ܡܢ ܫܘܐܠܐ ܕ14. ܕܐܬܚ ܗܕܝܐ ܐܝܬܠܢ ܩܢܘܢ̈ܐ، ܐܘܐ ܡܘܕܝ ܡܦܘܠܛ ܗܘܐ ܠܢ؟ ܫܛܝܚܘܬܐ ܓܒܢܝܬܐ ܕܦܪܝܙܡܐ ܙܩܝܦܐ ܘܫܛܝܚܘܬܐ ܟܠܢܝܬܐ ܕܦܪܝܙܡܐ ܙܩܝܦܐ. ܗܕܝܐ ܕܐܬܚ ܐܣܛܘܢܐ ܙܩܝܦܐ. ܕܐܬܚ موضوع ܕܬܪܝ، ܚܫܒܢܬܐ، ܐܘܐ ܦܪܝܙܡܐ ܙܩܝܦܐ ܘܗܕܝܐ ܐܣܛܘܢܐ. ܚܙܚ ܕܐܟܝ ܡܦܠܛܚ ܠܗ ܫܛܝܚܘܬܐ ܓܒܢܝܬܐ ܕܐܣܛܘܢܐ ܘܟܠܢܝܬܐ ܕܐܣܛܘܢܐ. ܐܣܛܘܢܐ ܡܐܟ ܡܘܕܝ ܝܠܗ ܐܣܛܘܢܐ؟ مثلا ܕܝܐ ܐܘܐ ورقة، ܐܢ ܡܕܒܫܢ ܡܢ ܚܕ ܓܘܬܐ ܕܝܗ، ܡܘ ܦܐܫ ܠܝ؟ ܦܐܫ ܠܝ ܐܣܛܘܢܐ. ܐܣܛܘܢܐ ܚܙܝܐ ܝܬܘܢ، ܐܢ ܦܬܚܢ ܡܢ ܚܕ ܓܘܬܐ ܕܝܗ ܩܝܨܢ، ܡܘ ܦܠܛ ܠܝ ܓܒܢܐ ܕܝܗ؟ ܦܠܛ ܠܝ ܡܬܝܚܐ. ܒܣ ܟܢܐ ܕܝܗ ܒܡܘܕܝ ܐܣܟܝܡܐ ܝܗܘܐ ܐܣܛܘܢܐ؟ ܒܐܣܟܝܡܐ ܕܚܘܕܪܐ، ܝܗܘܐ ܒܬܪܝ ܟܢ̈ܐ، ܣܘܗܝܐ ܝܠܗ، ܥܡܝܨܐ ܝܠܗ، ܒܐܣܟܝܡܐ ܕܚܘܕܪܐ ܝܠܗ ܬܪܬܢܐ. ܗܕܝܐ ܒܫܪܚܚ ܠܗ ܐܦ ܗܘ، ܫܩܠܚ ܟܬܒܚ ܠܗ موضوع ܕܬܪܝ، ܐܝܬܠܢ ܚܫܒܢܬܐ ܕܫܛܝܚܘܬܐ ܓܘ ܐܣܛܘܢܐ ܙܩܝܦܐ، ܦܪܬ 257. ܐܝܬܠܢ ܛܘܦܣܐ ܐܠܗ ܕܝܗ. 50 سنتيمتر. ܐܬܚ ܐܝܬܠܢ ܦܪܬ 256. ܗܘܠܗ ܟܬܝܒܐ ܠܢ ܐܢ ܚܪܝܬܘܢ ܪܫܝܡܐ ܝܠܗ ܐܣܛܘܢܐ ܙܩܝܦܐ. ܩܕܡ ܦܪܐ، ܓܘ بداية ܦܪܐ. ܗܘܠܗ ܟܬܒܐ ܠܘܟ ܓܘ ܐܣܛܘܢܐ ܙܩܝܦܐ. ܡܘ ܐܝܬܠܢ؟ ܐܝܬܠܢ ܬܪܝ ܟܢ̈ܐ ܕܝܗ ܣܘܗܝܐ ܘܥܡܝܨܐ ܝܠܗ. ܡܐܟ ܕܐܡܝܪܝ ܐܠܘܟܘܢ ܬܪܝ ܟܢ̈ܐ ܕܐܟܝ ܗܘܝ؟ ܚܘܕܪܐ ܗܘܝ، ܣܘܗܝܐ ܘܥܡܝܨܐ ܝܠܗ. ܗܪ ܗܕܟ ܩܛܪܐ ܕܐܣܛܘܢܐ ܝܠܗ ܩܛܪܐ ܕܟܢܐ. ܩܛܪܐ ܕܐܣܛܘܢܐ ܝܠܗ ܩܛܪܐ ܕܟܢܐ. ܝܥܢܝ ܩܛܪܐ ܐܡܪܢ ܟܢܐ ܡܘܕܝ ܝܠܗ؟ ܚܘܕܪܐ ܝܠܗ. ܡܡܛܐ ܒܝܢ ܬܪܝ ܢܘܩܙ̈ܐ ܥܠ ܚܘܕܪܐ، ܥܒܪ ܓܘ ܩܢܛܪܘܢ ܕܚܘܕܪܐ، ܡܘ ܩܪܚ ܠܗ؟ ܩܛܪܐ. ܐܘܐ ܩܛܪܐ ܝܠܗ ܩܛܪܐ ܕܠܐ ܚܘܕܪܐ ܘܝܠܗ ܩܛܪܐ ܓܘ نفس ܥܕܢܐ ܕܠܐ ܐܣܛܘܢܐ. ܣܪܢܐ ܕܡܡܛܐ ܒܝܢ ܩܢܛܪܘܢ ܬܪܝ ܟܢ̈ܐ، طبعا ܐܘܐ ܟܢܐ ܚܘܕܪܐ ܝܠܗ ܐܝܬܠܗ ܩܢܛܪܘܢ، ܘܐܦ ܐܘܐ ܟܢܐ ܚܘܕܪܐ ܝܠܗ ܐܝܬܠܗ ܩܢܛܪܘܢ. ܐܠܥܐ ܕܡܡܛܐ ܒܝܢ ܩܢܛܪܘܢ ܬܪܘܝ ܟܢ̈ܐ، ܡܘ ܩܪܚ ܠܗ؟ ܣܪܢܐ. ܣܪܢܐ ܣܩܦ ܥܠ ܟܠ ܡܢ ܬܪܝ ܟܢ̈ܐ. ܐܘܐ ܣܪܢܐ ܕܡܡܛܐ ܒܝܢ ܩܢܛܪܘܢ ܕܐܝܐ ܚܘܕܪܐ ܘܩܢܛܪܘܢ ܕܐܝܐ ܚܘܕܪܐ، ܗܘܐ ܙܩܝܦܐ ܥܠ ܬܪܘܝ ܟܢ̈ܐ، ܝܥܢܝ ܢܛܪܐ ܙܘܝܬܐ ܙܩܝܦܬܐ. ܪܡܘܬܐ ܝܠܗ ܝܘܪܟܐ ܕܣܪܢܐ. ܐܘܐ ܣܪܢܐ ܕܡܡܛܐ ܒܝܢ ܩܢܛܪܘܢ ܕܚܘܕܪܐ ܘܗܠ ܩܢܛܪܘܢ ܕܚܘܕܪܐ ܐܚܪܬܐ ܟܢܐ ܐܚܪܢܐ، ܗܘ ܝܠܗ ܗܪ ܓܘ نفس ܥܕܢܐ ܪܡܘܬܐ ܕܐܘܐ ܐܣܛܘܢܐ. ܫܛܝܚܘܬܐ ܓܒܢܝܬܐ ܝܠܗ ܫܛܝܚܘܬܐ ܕܫܛܚܐ ܟܦܝܦܐ ܒܝܢ ܬܪܝ ܟܢ̈ܐ. ܐܝܬܠܢ ܩܢܘܢ، ܡܘܕܝ ܝܠܗ ܒܐܡܪܐ ܩܢܘܢ؟ ܫܛܝܚܘܬܐ ܓܒܢܝܬܐ ܕܐܣܛܘܢܐ. ܐܝܬܠܢ ܐܚܢܢ ܫܩܠ ܗܘܐ ܠܢ ܫܛܝܚܘܬܐ ܓܒܢܝܬܐ، ܚܕܝܪܐ ܕܟܢܐ ܒܝܬ ܪܡܘܬܐ. طبعا ܐܟܐ ܐܝܬܠܢ ܪܡܘܬܐ ܕܐܣܛܘܢܐ، ܚܕܝܪܐ ܕܟܢܐ، ܟܢܐ ܓܘ ܐܣܛܘܢܐ، ܐܡܝܪܢ ܡܘܕܝ ܝܠܗ ܟܢܐ ܓܘ ܐܣܛܘܢܐ؟ ܝܠܗ ܚܘܕܪܐ. ܚܕܝܪܐ ܕܚܘܕܪܐ ܡܘܕܝ ܝܠܗ؟ ܝܠܗ ܬܪܝ ܦܐܝ ܒܝܬ ܦܠܓܐ ܕܩܛܪܐ ܕܚܘܕܪܐ. ܐܝܐ ܚܘܕܪܐ ܝܠܗ، ܦܠܛܬ ܠܝ ܦܠܓܐ ܕܩܛܪܐ ܕܝܗ. ܗܪ ܗܕܟ ܫܛܝܚܘܬܐ ܟܠܢܝܬܐ ܝܠܗ ܐܝܐ ܫܛܝܚܘܬܐ ܓܒܢܝܬܐ ܝܬܝܪ ܫܛܝܚܘܬܐ ܕܬܪܝ ܟܢ̈ܐ. ܐܝܕܢ ܬܪܝ ܟܢ̈ܐ ܐܝܬܠܢ ܕܠܐ ܐܣܛܘܢܐ. ܟܠ ܟܢܐ ܦܠܛܬ ܫܛܝܚܘܬܐ ܕܝܗ ܟܡܐ ܝܠܗ؟ ܫܛܝܚܘܬܐ ܕܚܕ ܚܘܕܪܐ ܡܘܕܝ ܝܠܗ؟ ܫܛܝܚܘܬܐ ܕܚܕ ܚܘܕܪܐ، ܦܠܓܐ ܕܩܛܪܐ ܦܝ، ܦܠܓܐ ܕܩܛܪܐ ܡܪܒܥܐ. ܐܝܕܢ ܐܝܐ ܬܪܝ ܡܐܝܟܐ ܝܠܗ؟ ܬܪܝ ܟܢ̈ܐ ܐܝܬ ܠܗ ܐܣܛܘܢܐ. ܬܪܝ ܟܢ̈ܐ، ܟܠ ܚܕ ܡܢܝܗܝ ܒܐܣܟܡܐ ܕܚܘܕܪܐ ܝܠܗ. ܡܚܝܬܐ ܝܠܗ ܒܘܬ ܫܛܝܚܘܬܐ ܕܚܕ ܚܘܕܪܐ، ܟܡܐ ܝܠܗ ܫܛܝܚܘܬܐ ܕܚܕ ܚܘܕܪܐ؟ ܦܝ ܦܠܓܐ ܕܩܛܪܐ ܡܪܒܥܐ. ܘܐܢܐ ܟܬܝܒܚ ܠܗ ܐܢܐ ܡܢܕܝܢ̈ܐ ܓܘ ܫܪܝܬܐ. ܦܐ ܐܢܐ ܬܪܝ ܩܢܘܢ̈ܐ ܝܠܗ ܕܐܣܛܘܢܐ. ܬܐܬܚ ܠܐܟܐ ܘܐܡܪܐ ܐܫܟܚ ܫܛܝܚܘܬܐ ܓܒܢܝܬܐ. ܫܛܝܚܘܬܐ ܓܒܢܝܬܐ ܐܡܝܪܢ، ܚܕܝܪܐ ܕܚܘܕܪܐ ܝܠܗ ܬܪܝ ܦܝ ܒܝܬ ܦܠܓܐ ܕܩܛܪܐ ܒܝܬ ܪܡܘܬܐ ܕܐܣܛܘܢܐ. ܦܠܓܐ ܕܩܛܪܐ، زين، ܐܝܬܠܝ ܐܝܐ ܝܠܗ ܚܘܕܪܐ، ܐܝܐ ܝܠܗ ܟܢܐ، ܗܐ، ܐܝܐ ܟܢܐ ܝܠܗ ܕܐܣܛܘܢܐ. ܐܘܐ ܟܢܐ ܕܐܣܛܘܢܐ ܝܠܗ ܒܐܣܟܡܐ ܕܚܘܕܪܐ. ܐܝܐ ܢܘܩܙܬܐ ܕܩܘܢܛܪܘܢ ܝܠܗ ܬܠܐ ܕܐܝܐ ܚܘܕܪܐ. ܐܝܬܠܝ ܬܪܝܨܐ ܡܘܡܛܐ ܝܠܗ ܒܝܢ ܬܪܝ ܢܘܩܙ̈ܐ ܕܚܘܕܪܐ، ܘܥܒܪܢܐ ܝܠܗ ܓܘ ܩܘܢܛܪܘܢ ܕܚܘܕܪܐ. ܐܘܐ ܡܘ ܩܪܚ ܠܗ؟ ܐܘܐ ܟܠܗ ܝܠܗ ܩܛܪܐ. ܝܘܪܟܐ ܕܐܘܐ ܩܛܪܐ ܟܡܐ ܝܠܗ؟ 8 ܣܢܬܝܡܬܪ̈ܐ. ܐܝܕܢ ܩܘܦ ܫܘܐ ܝܠܗ 8 ܣܢܬܝܡܬܪ̈ܐ، ܘܐܡܝܪܢ ܩܘܦ ܝܠܗ ܩܛܪܐ ܕܚܘܕܪܐ. ܩܛܪܐ ܕܚܘܕܪܐ. ܫܘܐ ܝܠܗ ܩܘܦ ܘܫܘܐ ܝܠܗ 8 ܣܢܬܝܡܬܪ̈ܐ. ܐܢܐ ܠܐ ܒܥܝܢ ܩܛܪܐ ܟܠܗ. ܣܢܝܩܬܢ ܓܘ ܩܢܘܢ ܠܡܘܕܝ؟ ܦܠܓܐ ܕܩܛܪܐ. ܡܢ ܫܡܐ ܕܝܗ ܦܠܓܐ ܕܩܛܪܐ، ܝܥܢܝ ܦܠܓܐ ܕ8. ܐܝܕܢ ܦܐ ܩܘܦ ܫܘܐ ܝܠܗ ܩܘܦ ܥܠ ܬܪܝ، ܝܥܢܝ ܩܛܪܐ ܦܠܚ ܬܪܝ، ܘܩܛܪܐ ܝܠܗ 8 ܦܠܚ ܠܗ ܥܠ ܬܪܝ، ܦܠܛܐ 4. ܐܝܬܠܝ ܦܠܓܐ ܕܩܛܪܐ، ܐܝܬܠܝ ܪܡܘܬܐ ܕܐܣܛܘܢܐ، ܦܝ ܡܨܚ ܝܗܒܠ ܠܗ ܠܐܢܝ ܫܘܝܘܬܐ ܕܝܗ ܝܠܗ 3.14. ܦܐ ܬܐܬܚ ܡܚܠܦܚ ܠܗ ܓܘ ܫܛܝܚܘܬܐ ܓܒܢܝܬܐ. ܚܕ ܚܕ ܓܗ̈ܐ ܕܐܡܪܚ ܦܘܢܝܐ ܗܠ ܒܬܚܘܝܬܐ ܕܦܝ. ܝܥܢܝ ܐܢ ܐܡܝܪܗ ܦܝ، ܬܚܘܝܬܐ ܕܦܝ ܒܥܝܢ ܦܘܢܝܐ ܕܫܛܝܚܘܬܐ ܓܒܢܝܬܐ ܘܟܠܢܝܬܐ، ܦܝ ܠܐ ܡܚܠܦܬ ܫܘܦܐ ܕܝܗ 3.14، ܦܐ ܒܫܒܩܬ ܠܗ. ܦܐ ܐܟܐ ܡܨܬ ܡܘܕܝ ܥܒܕܬ؟ ܐܢܐ ܦܠܛܢ ܐܠܘܟܘܢ جواب ܚܕ ܓܗܐ ܒܬܚܘܝܬܐ ܕܦܝ، ܘܚܕ ܓܗܐ ܐܚܪܬܐ ܦܠܛܢ ܡܚܠܦܢ ܫܘܦܐ ܕܦܝ 3.14. ܝܬܐ سؤال ܗܕܟܐ ܒܐܝܐ ܨܘܪܬܐ ܘܒܐܝܐ ܨܘܪܬܐ. ܦܐ ܬܪܝ ܒܝܬ ܦܝ، ܒܝܬ ܦܠܓܐ ܕܩܛܪܐ 4، ܒܝܬ ܪܡܘܬܐ ܕܐܣܛܘܢܐ ܟܡܐ ܝܗܘܐ؟ 5. ܐܝܕܢ ܓܡܠ ܫܘܐ ܬܪܝ ܒܝܬ 5 10، ܒܝܬ 4 40 ܦܝ. ܐܝܐ ܡܘܕܝ ܝܠܗ ܟܝܠܗ؟ ܣܢܬܝܡܬܪܐ ܡܪܒܥܐ. ܫܛܝܚܘܬܐ ܓܒܢܝܬܐ، ܐܝܐ ܡܨܝܢ ܟܬܒܢ ܐܠܗ ܒܬܚܘܝܬܐ ܕܦܝ. زين، ܐܢ ܠܐ ܒܥܝܢ ܒܬܚܘܝܬܐ ܕܦܝ، ܒܥܝܚ ܡܦܠܛܚ ܠܗ ܕܘܙ ܟܡܐ ܝܠܗ، ܕܐܬܬ ܡܚܠܦܬ ܫܘܦܐ ܕܦܝ 3.14. ܓܘ ܥܘܦܦܐ ܣܝ ܦܪܝܣܠܐ ܡܥܦܦܚ ܕܠܐ ܦܪܘܫܐ، 4 ܒܝܬ 4 16، 4 ܒܝܬ 1 4 ܘ1 5، 4 ܒܝܬ 3 12، ܟܡܐ ܡܢܝܢܐ ܦܪܫܚ ܡܢ ܝܡܝܢܐ؟ ܬܪܝ. ܐܝܕܢ ܫܛܝܚܘܬܐ ܓܒܢܝܬܐ ܫܘܐ ܝܠܗ 125.6 ܣܢܬܝܡܬܪܐ ܡܪܒܥܐ. ܩܡ ܦܠܛܚ ܠܗ ܚܕ ܓܗܐ ܒܬܚܘܝܬܐ ܕܦܝ، ܚܕ ܓܗܐ ܡܘܚܠܦ ܠܢ ܫܘܦܐ ܕܦܝ 3.14. ܐܢ ܐܡܝܪܗ ܐܠܘܟ ܓܘ سؤال ܬܚܘܝܬܐ ܕܦܝ، ܗܠ ܐܟܐ ܒܟܠܬ. ܠܐ ܡܚܠܦܬ ܫܘܦܐ ܕܦܝ 3.14. ܕܐܬܝܢ ܗܕܝܐ ܒܥܝܐ ܡܢܝ ܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ ܟܠܢܝܬܐ ܝܠܗ ܫܛܝܚܘܬܐ ܓܒܢܝܬܐ ܝܬܝܪ ܫܛܝܚܘܬܐ ܕܬܪܝ ܟܢ̈ܐ، ܘܬܪܝ ܟܢ̈ܐ ܫܛܝܚܘܬܐ ܕܝܗܝ ܝܠܗ ܦܝ ܦܠܓܐ ܕܩܛܪܐ ܡܪܒܥܐ. ܐܝܕܢ ܟܦ ܫܘܐ ܡܨܚ ܩܕܡܝܐ ܡܦܠܛܚ ܠܗ ܒܬܚܘܝܬܐ ܕܦܝ، ܚܪܬܐ ܡܨܚ ܝܗܒܚ ܠܗ ܟܡܐ ܦܝܫܐ. ܬܚܘܝܬܐ ܕܦܝ ܝܗܘܐ 40 ܦܝ، ܫܛܝܚܘܬܐ ܓܒܢܝܬܐ، ܝܬܝܪ ܬܪܝ ܦܝ ܦܝܫܐ ܕܝܗ، ܒܝܬ ܦܠܓܐ ܕܩܛܪܐ ܟܡܐ ܝܗܘܐ؟ 4 ܡܪܒܥܐ. ܫܛܝܚܘܬܐ ܟܠܢܝܬܐ ܫܘܐ 40 ܦܝ، ܝܬܝܪ 4 ܒܝܬ 4 16، ܬܪܝ ܦܝ ܒܝܬ 16. ܐܝܕܢ ܟܦ ܫܘܐ 40 ܦܝ، ܝܬܝܪ ܬܪܝ ܒܝܬ 6 12، ܬܪܝ ܒܝܬ 1 ܬܪܝ ܘ1 ܬܠܬܐ ܦܝ. ܐܝܕܢ ܫܛܝܚܘܬܐ ܟܠܢܝܬܐ ܫܘܐ ܝܠܗ 72 ܦܝ. ܐܝܐ ܝܠܗ ܒܬܚܘܝܬܐ ܕܦܝ، طبعا ܣܢܬܝܡܬܪܐ ܡܪܒܥܐ. ܐܢ ܒܥܝܢ، ܐܝܐ ܐܢ ܐܡܝܪܗ ܓܘ سؤال ܦܠܛ ܠܗ ܫܛܝܚܘܬܐ ܟܠܢܝܬܐ ܒܬܚܘܝܬܐ ܕܦܝ. ܐܢ ܠܐ ܐܡܝܪܗ ܒܬܚܘܝܬܐ ܕܦܝ، لازم ܐܦ ܦܝ ܡܚܠܦܬ ܫܘܦܐ ܕܝܗ 3.14. ܡܚܬ ܠܗ ܒܐܚܕܕܐ، ܦܐ ܦܠܛ ܠܘܟ ܦܘܢܝܐ ܕܝܘܟ، ܦܠܛ ܠܘܟ 326.1 ܣܢܬܝܡܬܪܐ ܡܪܒܥܐ. طبعا ܓܘ ܛܘܦܣܐ ܚܪܫ ܗܘܠܗ ܫܪܝܐ، ܠܐ ܝܠܗ ܟܬܝܒܐ ܠܘܟ ܒܬܚܘܝܬܐ ܕܦܝ، رأسا ܗܘܠܗ ܡܘܚܠܦܐ ܫܘܦܐ ܕܦܝ 3.14. ܒܣ ܐܢܐ ܫܩܝܠ ܠܝ ܛܘܦܣܐ، وبعدين طالب ܡܢܘܟܘܢ ܓܘ ܕܘܪܫܐ، ܚܕ ܡܢ ܕܘܪܫܐ ܒܬܚܘܝܬܐ ܕܦܝ. ܐܢܐ ܛܘܦܣܐ ܩܡ ܫܪܚܢ ܫܛܝܚܘܬܐ ܟܠܢܝܬܐ ܘܓܒܢܝܬܐ، ܚܕ ܓܗܐ ܡܨܬ ܡܦܠܛܬ ܠܗ ܒܬܚܘܝܬܐ ܕܦܝ. ܐܢ ܓܘ سؤال ܐܡܝܪܗ ܡܦܠܚ ܦܐܝ 3.14، ܝܥܢܝ جواب لازم ܠܐ ܗܘܐ ܗܘܐ ܦܐܝ. ܒܣ ܐܢܐ ܡܘܚܙܐ ܠܝ ܐܠܘܟܘܢ ܐܢ ܛܠܒ ܠܗ ܒܬܚܘܝܬܐ ܕܦܐܝ ܗܕܟܐ ܒܬ ܗܘܐ جواب، ܐܢ ܦܠܛ ܠܗ، ܐܢ ܒܥܐ ܠܗ ܡܦܠܚܬ ܠܗ ܒܫܘܦܐ ܕܦܐܝ 3.14، ܗܕܟܐ ܦܠܛ ܦܘܢܝܐ. ܬܠܬܐ ܫܛܝܚܘܬܐ ܟܠܢܝܬܐ ܘܫܛܝܚܘܬܐ ܓܒܢܝܬܐ. ܐܝܕܢ ܕܐܬܚ ܚܕܐ ܓܗܐ ܐܚܪܬܐ ܐܡܝܪܢ ܐܣܛܘܢܐ ܝܠܗ ܐܣܛܘܢܐ ܙܩܝܦܐ. ܟܡܐ ܟܢ̈ܐ ܐܝܬ ܠܗ؟ ܬܪܝ ܟܢ̈ܐ، ܬܪܬܢܝܗܝ ܡܘܕ ܐܣܟܝܡܐ ܝܠܗ؟ ܕܚܘܕܪܐ ܝܠܗ. ܚܘܕܪܐ ܡܘ ܝܗܘܐ ܒܗ؟ ܐܝܒܗ ܩܛܪܐ، ܡܡܛܐ ܒܝܢ ܬܪܝ ܢܘܩܙܬ̈ܐ ܥܠ ܚܘܕܪܐ، ܥܒܪ ܓܘ ܩܢܛܪܘܢ ܝܠܗ ܩܛܪܐ. ܦܠܓܐ ܕܩܛܪܐ ܝܠܗ ܢܘܩܙܬܐ ܕܩܢܛܪܘܢ، ܡܡܛܐ ܒܚܕ ܢܘܩܙܬܐ ܥܠ ܚܘܕܪܐ. ܐܝܕܢ ܐܟܐ ܓܘ ܕܐܘܐ ܫܘܐܠܐ ܝܗܒ ܠܝ ܩܛܪܐ، ܐܢܐ ܠܐ ܒܥܝܢ ܩܛܪܐ، ܒܥܝܢ ܦܠܓܐ ܕܩܛܪܐ. ܐܝܕܢ 8 ܦܘܠܓܐ ܠܢ ܥܠ 2، ܦܠܛ ܠܗ ܦܠܓܐ ܕܩܛܪܐ 4. ܗܪ ܗܕܟ ܫܛܝܚܘܬܐ ܓܒܢܝܬܐ، 2 ܦܐܝ ܦܠܓܐ ܕܩܛܪܐ ܒܝܬ ܪܝܫ. ܐܝܕܢ 2 ܒܝܬ ܦܐܝ ܒܝܬ ܦܠܓܐ ܕܩܛܪܐ 4 ܒܝܬ ܪܡܘܬܐ ܕܐܘܐ ܐܣܛܘܢܐ ܝܗܘܐ 5. ܦܘܠܛ ܠܗ ܫܛܝܚܘܬܐ ܓܒܢܝܬܐ، ܕܐܬܝܢ ܗܕܝܐ ܡܦܠܛܢ ܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ ܟܠܢܝܬܐ ܝܠܗ ܫܛܝܚܘܬܐ ܓܒܢܝܬܐ ܐܝܐ ܕܡܦܘܠܛܐ ܠܝ، ܝܬܝܪ ܫܛܝܚܘܬܐ ܕܬܪܝ ܟܢ̈ܐ. ܐܝܕܢ ܐܝܐ ܬܪܝ ܡܐܝܟܐ ܐܬܐ ܠܗ؟ ܝܠܗ ܬܪܝ ܟܢ̈ܐ، ܐܝܬ ܠܗ ܐܣܛܘܢܐ. ܟܠ ܟܢܐ ܫܛܝܚܘܬܐ ܕܝܗ، ܝܥܢܝ ܫܛܝܚܘܬܐ ܕܚܘܕܪܐ، ܟܡܐ ܝܠܗ ܫܛܝܚܘܬܐ ܕܚܘܕܪܐ؟ ܩܢܘܢ ܦܐܝ ܦܠܓܐ ܕܩܛܪܐ ܡܪܒܥܐ. ܐܝܕܢ ܦܐܝ ܒܝܬ ܦܠܓܐ ܕܩܛܪܐ ܝܠܗ 4 ܡܪܒܥܐ، ܦܦܝܫܐ 40 ܦܐܝ، طبعا ܐܟܐ ܡܦܠܘܛܢ ܦܘܢܝܐ ܒܬܚܘܝܬܐ ܕܦܐܝ، ܚܪܬܐ ܐܬܝܐ ܡܚܠܘܦܐ ܫܘܦܐ ܕܦܐܝ 3.14. ܐܘܐ ܦܪܩܐ ܝܠܗ. ܒܣ ܐܝܬܠܘܟܘܢ ܓܘ ܛܘܦܣܐ 257، ܓܘ ܕܐܘܐ ܛܘܦܣܐ ܐܝܬܠܘܟ، ܐܫܟܚ ܦܠܓܐ ܕܩܛܪܐ، ܗܘ ܟܬܝܒܐ ܠܘܟ ܦ ܩܘܦ ܫܘܐ 8 ܥܠ 2، ܠܐ ܟܬܝܒܐ ܫܘܐ 4، ܫܘܐ ܠܐ ܟܬܝܒܐ ܠܗ. ܗܪ ܗܕܟ ܐܝܬܠܘܟ ܫܛܝܚܘܬܐ ܓܒܢܝܬܐ، ܓܡܠ، ܫܘܐ ܝܠܗ 2 ܦܐܝ ܦܠܓܐ ܕܩܛܪܐ ܦ ܩܘܦ ܥܝܢ. ܫܦܬ ܠܗ ܥܝܢ، ܫܦܬ ܠܗ ܥܝܢ، ܟܬܒܬ ܪܝܫ. ܫܛܝܚܘܬܐ ܓܒܢܝܬܐ ܫܘܐ ܝܠܗ، ܫܛܝܚܘܬܐ ܓܒܢܝܬܐ، ܐܝܬܠܢ 2 ܦܐܝ ܦ ܩܘܦ ܒܝܬ ܪܝܫ. ܗܘ ܟܬܝܒܐ ܠܘܟ ܥܝܢ، ܪܝܫ، ܫܘܦܐ ܕܝܗ، ܥܝܢ، ܥܝܢ ܫܦܬ ܠܗ ܡܬܬ ܪܝܫ ܘܡܬܬ ܒܝܬ ܒܝܢܝܗܝ. ܕܐܬܚ ܗܕܝܐ ܕܘܪܫܐ ܫܩܠܚ ܕ6، 8، ܫܘܐܠ ܕ5. ܫܘܐܠܐ ܕ5، ܕܘܪܫܐ 6، 8، ܦܪܬ 268، ܫܘܐܠܐ ܕ2، ܐܝܬܠܘܟ ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܠܟܠ ܐܣܛܘܢܐ ܙܩܝܦܐ. ܘܡܦܠܚ ܦܐܝ 3.14. ܐܘܐ ܫܘܐܠܐ ܒܫܩܠܚ ܥܘܕ ܚܡܫܐ ܕܪܣܐ ܕܐܬܐ ܐܢ ܐܠܗܐ ܗܡܢܬܐ. ܒܣܝܡܐ ܪܒܐ.